ເດີ ມື້ນີ້ມີເຫັດເຜາະໜັງ ໜໍ່ໄມ້ ຜັກສະແງະ ຜັກສະແງະກໍຄືໃບຜັກຊີເລີຍ ຄືຜັກຊີແຫຼະ ບ້ານເຮົານີ້ແຫຼະ ແຕ່ມັນຈະມີລົດຊາດ ກິ່ນຫອມໆນະ ກິ່ນແຊ່ດັງນະ ຈັກຊິວ່າແນວໃດ ກິນແນວໃດນະ ແຊບ. ເຫັດເຜາະໜັງຊື້ ໂອ້ຍ ອ່ອນຢູ່ໃດ໋ ໜ່ວຍອ່ອນໜ່ວຍແກ່ ກຳລັງມາ ນ້ຳຢານາງ ກຳລັງຂຶ້ນໝໍ້ ນ້ຳຢາມ້າງ ຢານາງກໍບໍ່ໄດ້ສີດອກ ຊື້ເອົາ ບໍ່ສີແລ້ວມືມັນແຫຼະ. ຕຳເຂົ້າເບີ ຕຳເຂົ້າເບີກ່ອນ ເຮັດກິນເນາະ ແຊບໆ ຢູ່ໄຮ່ຢູ່ນາ ຢູ່ກຸງເທບກຸງໄທ ນີ້ແຫຼະຊີວິດຄົນໃຊ້ແຮງງານ. ຄິດຮອດບ້ານ ອາຫານເບິ່ນບ້ານເຮົາເດີ ເບິ່ງເດີ ອາຫານບ້ານເຮົາ ແກງໜໍ່ໄມ້ ພີ່ກໍໄດ້ກິນຢູ່ ຊ່ອຍດັນຊ່ອຍຍູ້ເດີ AI ກໍໄດ້ ຄ່ອຍເຮັດຄ່ອຍໄປ ເຮັດໄປແລ້ວເນາະ. ສຳລັບຄົນໄກບ້ານ ກໍໄດ້ກິນຊ່ຳນີ້ລະ ກັບເຂົ້າກັບນ້ຳ ບໍ່ໄດ້ກິນ ຫຼັງເລີກງານມາກໍໄດ້ ບໍ່ມີໂອ ບໍ່ມີຫຍັງກໍເຮັດກິນໄປ. ຈັກຊິປະຢັດຫຼືບໍ່ປະຢັດເດ້ ອັນນີ້ກໍ 100